ก็ได้ไหวถ้าไม่มโนดวาระวิธีกันโหลไหวดีๆมั้ยล่ะเออกุณะปี้ตัวละปินซะตัวละกุลามะมโนดวาระมโนดวาระวิธีกันโหลပြောတော့สุภาษุเยปินซะตัวละวิธีโหลပြောရင်ปินซะตัวละวิธีซะญัติญาณละกองชาโกตัวละงาบามาปินซายุละได้ฉิเดใส่ๆญัติเนี่ยอสิ้งโหมเห็นไล่ได้เฉยมาชิดตัวแม่ซ้อดิกามะซ้อบ่าวมั้ยอเมสิเนี่ยอสิ้งโหจี้ปี้တော့ผิดละได้วิธีนี่มาฌานแม่ผู้สุดะอัปปนาซ้อมะบ่าวဟုတ်လားစကုဒွါရဝီတိမှာကာမဇောပဲဖြစ်မယ်သောတာသနာဇေဝကာယတွေမှာလဲကာမဇောသို့တော့မနောဒွါရလို့ပြောရင်ကာမဇောလည်းဖြစ်နိုင်တယ်ဇံမဲ့ဖို့အပ္ပနာဇောအဲကြောင့်ခေါင်းစဉ်မှာမနောဒွါရဝီတိကံလို့ခေါင်းစဉ်တက်လိုက်ရင်သူ့မှာကာမဇောလည်းရှိတယ်ရောမပါဘူးလားအပ္ပနာဇောရောဟောကွာချိုးမြင်မှာဖြစ်တယ်ခေါင်းစဉ်ကြီးနှစ်ခုလာတော့မယ်ဒါကြောင့်အောက်တစ်ခုခေါင်းစဉ်ကြီးကိုလည်းလိုင်းတာမနောဒွါရ